ເນາະ ຍາພໍ່ ໄຄແດ່ບໍ່ເນາະ? ໂອ້ຍ ຄຳເອີຍ ອັນຄວາມເຈັບປ່ວຍໄຂ້ກໍເປັນຫຼາຍໜັກໜ່ວງຢູ່ແລ້ວ ກອບກັບເປັນທ້ອງລ່ວງ ຄາວນີ້ຢູ່ບໍ່ເປັນ ຄົງເປັນເວນພໍ່ແລ້ວ ຊິໄດ້ໄກໄລນາ ບໍ່ມີວາດສະໜາຊິໄດ້ຢູ່ສືບສານ ເມືອງບາກຈັງຫວາດດອກເດ້ຫຼານ. ພໍ່ຄືຫຼານໄທໃຫຍ່ ຂໍຄວາມສຸກສູງ ພໍ່ວ່າຢູ່ໄປທີ່ພຸ້ນໄປປ່າ ເມືອງບ້ານໄປສູ່ເມືອງພໍ່ເລີຍ. ໂອ້ຍ ອັນສັງຂານຄົນເຮົານີ້ ບໍ່ມີວັນຕັ້ງທ່ຽງ ບຸນສ້າງມາສ່ຳນີ້ ຊິໜີພົ້ນໄດ້ຈັ່ງໃດ? ຈຳໄວ້ເດີ ຄັນພໍ່ຕາຍແລ້ວ ໃຫ້ປົງສົບພໍ່ຢູ່ນີ້ ຢ່າເອົາໄປວາປີ ມັນຊິເຍີ້ນທາງຍາກ ພາກັນໄປສືບຊາດເມືອງບາກໃຫ້ເມືອງເດີຄຳເດີ. ຍາພໍ່ ຊັ້ນຊິມາວ່າຈັ່ງຊັ້ນເນາະ ຊິປາຊິໄລ່ພວກຜູ້ຂ້າໄປກາງທາງໄດ້ຈັ່ງໃດ? ພໍ່ໃຫຍ່ໝໍຢາ ເຈົ້າມີຢາຫຍັງດີ ເຈົ້າກໍມາປິ່ນມາປົວອີກແດ່. ໂອ້ຍ ພໍ່ກໍເຮັດກໍຫາໃສ່ໃຫ້ຈົນໝົດວິຊາແລ້ວລະ. ເອົາ ລອງເບິ່ງອັນນີ້ ອັນນີ້ຢາຂະໜານໃໝ່ສຸດແທ້ແຕ່ຢູ່ນີ້ລະ. ເອົາ ຍາພໍ່ລອງເບິ່ງຂະໜາດ. ໂອ້ຍ ອັກຂະຫາດອັກຂະວົງເອີຍ ມາໃກ້ໆພໍ່ແດ່ ພໍ່ຊິສັ່ງເຈົ້າ ເຈົ້າຊິໄດ້ປົກຄອງບ້ານປົກຄອງເມືອງແທນພໍ່ເດີບາດນີ້. ອັກຂະຫາດເອີຍ ຄັນເຈົ້າໄດ້ເປັນໃຫຍ່ແລ້ວ ຢ່າລືມຄຸນພວກຂ້ອຍເດີຫຼ້າເດີ. ຄັນພວກຂ້ອຍບໍ່ພ້ອມ ແຕ່ບ້ານກໍບໍ່ເຮືອງ. ຈຳໄວ້ເດີ ເພິ່ນວ່າຂຸນຫານຫ້າວ ຄອງເມືອງຈັ່ງຊິຮຸ່ງ, ຂຸນຂີ້ຢ້ານ ຄອງບ້ານກໍບໍ່ເຮືອງຫັ້ນແຫຼ້ວ. ໃຫ້ເຈົ້າຈົດຈຳໄວ້ຄຳສອນທຸກຢ່າງ ໄປຄອງສືບສານເມືອງບ້ານໃຫ້ຢູ່ເຢັນ. ກັບຄຳບອກຄຳນ້ອງພໍ່ແມ່ອາອາ ພໍ່ຊິຂໍລາໄລ.